ଆପଣ ଘର କୋଉ ପଟେ ମାନେ କୋଉ ଗାଁ ମାନେ ଗାଁ ନା ଜାଣିଛନ୍ତି ସେ ନାଁ କହିଲେ କୁମୁଟିଆ ଆଜ୍ଞା କୁମୁଟିଆ କୋଉଟିଆ କୋଉଟିଆ ଏଠି ପାଖରେ କୋଉଠି ଅଛି। ନମସ୍କାର ଜୟ ଜଗନ୍ନାଥ ମୁଁ ଚଣ୍ଡିଖୋଲ ପାଖରେ ଏବେ ଅଛି ଯାଜପୁର ଡିଷ୍ଟ୍ରିକ୍ଟର ଚଣ୍ଡିଖୋଲ ପାଖରେ ଜଣେ ମାଉସୀ ବର୍ଷେ ହବ କୋଉଠୁ ଆସିଛନ୍ତି ତାଙ୍କର ପରିଚୟ କଣ ସମସ୍ତେ କେହି ଜାଣିନାହାନ୍ତି ତ ନିହାତି ଏଇଟା ମୁଁ ଶୁଣିଲା ପରେ ବି ମତେ ବି ନିଜକୁ ମାନେ ବହୁତ କଷ୍ଟ ହେଲା କାହିଁକିନା ଜଣେ ମାଉସୀ ନିହାତି ସେ କୋଉ ମାନେ କୋଉ ପୁଅର ହଉ ଝିଅର ହଉ ମା ହେଇଥିବେ ତ ଚାଲନ୍ତୁ ପଚାରିବା ସେ ବିଷୟରେ କଣ ଡିଟେଲ୍ସ ଅଛନ୍ତି ଆମର ଜଣେ ଅଛନ୍ତି ଚଣ୍ଡିଖୋଲରେ ଜଣେ ସେ ଟ୍ରଷ୍ଟ କରିଛନ୍ତି ରମେଶ ବାବୁ ତାଙ୍କ ପାଖକୁ ପଚାରିବା ଏଠି ଆସନ୍ତୁ ରମେଶ ବାବୁ ନମସ୍କାର ଯୋଉ ମାଉସୀ କଥା କହୁଛନ୍ତି ସେ ମାଉସୀ କଣ କେମିତି କଣ ଆପଣ ପାଇଲେ ନା କଣ କେମିତି ଏଇଠି 10 ବର୍ଷ ହେଲା ମାନେ 10 ମାସ ହେଲା ବୁଲୁଥିଲା ଆମେ ଆଣିକି ଏଠି ତାକୁ ରଖିଛୁ ଖାଇବା ପିଇବାକୁ ଦେଇକିରି ଭଲ କି ଠିକଣା ବି କହିପାରୁନି ଆଉ ନା ବେଳେ ବେଳେ ତା ମୁଣ୍ଡ ବି ଭଲ ରହୁନି ବେଳେ ବେଳେ ଭଲ କଥା ବି ଗପୁଛି ଆସିକିରି ଏଠି ଆମେ ତାଙ୍କୁ ରଖିକି ଖାଇବା ପିଇବାକୁ ଦେଇକି ରଖିଛୁ ଆଉ ମାନେ ପାଖାପାଖି ମାନେ ଯୋଉଠି ଦେଖା ହେଲେ ପ୍ରଥମେ କୋଉ ଜାଗାରେ ଦେଖା ହେଇଥିଲା ଚଣ୍ଡିଖୋଲରେ କୋଉ ଜାଗା ଛକ ଉପରେ ଦେଖା ହେଇଥିଲେ ଫେର ଆମ ଅଫିସ ତଳେ ଆସି ବସିଥିଲା ଆମେ ଆଣିକିରି ଏଇଠି ରହିଲୁ ଗୋଟେ ହୋଟେଲରେ ଆମ ଅଫିସ ତଳେ ଅଛି ସିଏ ଆସିକିରି ପହଞ୍ଚିଲାଠୁ ହୋଟେଲ ବାଲା କହିଲା ରମେଶ ବାବୁ ଏଇଟା ଗୋଟେ ବୁଢୀ ଲୋକ ଆସିଛି ଆମେ ତାକୁ ଆଣିକି ରଖିଛୁ ସେ ହୋଟେଲ ବାଲା ଖାଇବାକୁ ବି ଦଉଛି ଆମେ ମାନେ ବି ତାକୁ ସହଯୋଗ କରି ଖାଇବା ପିଇବାକୁ ଦେଇ ଶାଢୀ ଫାଢୀ ଦେଇକି ରଖିଛୁ ଆଉ ମାନେ ସେ କଣ ମାନେ ପାଖରେ ନା କୋଉଠି ଆଉ ରୁମ ଏକ୍ସଟ୍ରା ଦେଇଛ ନା ଏମିତି ଖାଲି ଏମିତି ବାରଣ୍ଡା ରୁମ ଏକ୍ସଟ୍ରା ନୁହଁ ବାରଣ୍ଡାରେ ରହିଛି ଆଉ ବାରଣ୍ଡାରେ ରହିଛନ୍ତି ଆପଣ ସେଇଟାକୁ କେବେ ପ୍ରୟାସ କରିଛନ୍ତି ଯେ ତାଙ୍କର କୌଣସି ଆଧାର ଲିଙ୍କ କି କଣ ନା ନା କିଛି କହିପାରୁନି ଭଲକିରି ସିଏ ବେଳେ ବେଳେ ନାଇଁ ମୁଁ ସେ କଥା ନୁହଁ ମାନେ ମୋର ଗୋଟେ ଆଇଡିଆ ମୁଁ ମୋ ହିସାବରେ ମୋ ବ୍ୟକ୍ତିଗତ ହିସାବରେ କହିବି ଯେ ଯୋଉମାନେ ଏବେ ତ ଆଧାର ଲିଙ୍କ ସବୁ ଟିପ ଚିହ୍ନ ହେଇଗଲାନି ସେମିତି ଟ୍ରାଏ କରିଛନ୍ତି ନାଇଁ ଟ୍ରାଏ କରିନି ସେଇଟା ଟ୍ରାଏ କରନ୍ତୁ ଚାଲନ୍ତୁ ଆସନ୍ତୁ ମାଉସୀଙ୍କୁ ଦେଖିବା ଚାଲନ୍ତୁ ମାଉସୀ ଦେଖିବା ଟିକେ ଆସନ୍ତୁ ଏଇଠି ଏଇ ମାଉସୀ କଥା କହୁଛନ୍ତି ଯୋଉଟା କି ମୁଁ ଏପଟେ ଦେଖଉଛି ମାଉସୀ ଦେଖନ୍ତୁ ମାଉସୀ ଆପଣ ଜାଣିପାରୁଛନ୍ତି ମତେ ଆପଣଙ୍କ ଘର କୋଉ ପଟେ ମାନେ କୋଉ ଗାଁ ମାନେ ଗାଁ ନାଁ ଜାଣିଛନ୍ତି ସେ ନାଁ କହିଲେ କୁମୁଟିଆ ଆଜ୍ଞା କୁମୁଟିଆ କୋଉଟିଆ କୋଉଟିଆ ଏଠି ପାଖରେ କୋଉଠି ଅଛି ଏଇ ହରିପୁରଟା ଦେଇନା ଆମ ଘର ମାନେ କୋଉ ଜିଲ୍ଲାର କଟକ ଜିଲ୍ଲା ଓଡିଶାର ଏଇଟା ଭୁବନେଶ୍ଵର ନାଇଁ ଏଇଟା ମାଉସୀ ଏଇଟା ହଉଛି ଯାଜପୁର ହଁ ଏଟା ଯାଜପୁର ଏଟା ଯାଜପୁର ହେଇଟା ହଉଛି ଯୋଉ ବାଘଗଡ ଆମ ଭାଉଜ ବାପଘର ଏଇ ଗାଁଟା ଡେଇଁଲେ ଆମ ଭାଉଜ ବାପଘର କୋଉଠି ବାପ ଘର କଟକରେ ଆପଣଙ୍କ ନାଁ କଣ ମୋ ନାଁ ଲକ୍ଷୀ ଡାକୁଛନ୍ତି ତ ଆଉ ଆଜ୍ଞା ଲକ୍ଷୀ ଡାକୁଛନ୍ତି ମାନେ ବାଘ ଖାଆନ୍ତି ଭଲ ନାଁ କଣ ଭଲ ନା ଡାକୁଛନ୍ତି ଲକ୍ଷୀ ଆଉ ଯୋଉ ଜୋଛନା ଜୋଛନା ଆପଣଙ୍କ ଘରେ କିଏ ଅଛନ୍ତି ଆମ ଘରେ ମା ଅଛି ଭଉଣୀ ଅଛି ଅଛନ୍ତି ତାଙ୍କ ନାଁ କଣ ଜଣକ ନା ତୋଫା ଆଉ ଜଣକ ନା ଶିବନୀ ଜଣକ ନା ଛକି ଜଣକ ନା ଯୋଉ ଇଏ କଣ କହିଲେ ମେଗି ଆପଣଙ୍କର ଏଇ ଯୋଉ ଗାଲରେ କଣ କେମିତି ଦାଗ ହେଇଛି କାମୁଡିଦେଲା ପା ବାଘ ମୁଁ ଏମିତି ଖାଇ ବଇଛି ବାଘ କଣ କଲା ଆସିକି ମୋ ଗାଲକୁ ଏମିତି କରିକି ଜାଦିଦେଲା ଗୋଡକୁ ଗୋଡକୁ ଜାଦିଦେଲା ଏଇ ଜାଦି ଦେଇକି ମାନେ ବାଘ ଏଠି ତ କହୁଛନ୍ତି ସେ କୁକୁର କାମୁଡିଛି ବୋଲି ଆଉ କୋଉଆଡେ କିଛି ନାଇଁ ନାଇଁ ସେ କହୁଛନ୍ତି କୁକୁର ଆପଣ ବାଘ କହୁଛନ୍ତି ବାଘ ପା ବାଘ କୋଉ ଜାଗାରେ ବାଘ କାମୁଡା ହାତରେ ଫେର ଆସିବେ ଏକରେ କୁକୁର କାମୁଡିଲା ସେକରେ ସାପ କାମୁଡିଲା ଏମିତି କହି ମତେ ଆଉ କୋଉଆଡେ ଆପଣ ଏଇଠି ଯୋଉ ଖାଇବା ପିଇବା ଠିକ ଠାକ ହଉଛି ହଁ ହଉଛି ତାକୁ କରିଦେଇଥିଲି ନହେଲେ ନାଇଁ ମୁଁ ତିଆରି ଦିଏ ନହେଲେ ଭାଉଜ ଦିଅନ୍ତି ଆଜ୍ଞା ମାଉସୀ ଟିକେ ଦେଖାନ୍ତୁ ଯିଏ ବି ଓଡିଶାରେ ଦେଖୁଥିବେ ଭିଡିଓ ସେୟାର କରନ୍ତୁ ମାଉସୀ କି ଯଦି ବି ତାଙ୍କର ସମ୍ପର୍କ କିଏ ଚିହ୍ନିଥିବେ ନିହାତି ଟିକେ ଆସିବେ ଏଇଟା ହଉଛି ମୁଁ କହିବି ଆଡ୍ରେସ ଟି ଆପଣଙ୍କୁ ଚଣ୍ଡିଖୋଲର ମାଉସୀଙ୍କ ଆଡ୍ରେସ ଯଦି ହବ ଆପଣ ମାନେ ଦେଖିପାରୁଛନ୍ତି ଦେଖନ୍ତୁ ମୁଁ ଏଇଟା ହଉଛି ମାନେ ଚଣ୍ଡିଖୋଲର ମିଡିଷ୍ଟ ହୋଟେଲ ଦେଖିପାରୁଛନ୍ତି ଯଦି କଟକରୁ ଆସିବେ ଏପଟା ହଉଛି କଟକ ଏପଟେ କଟକର ଯୋଉ ଚଣ୍ଡିଖୋଲ ପୂର୍ବରୁ ଯୋଉ ଅଛି ଯୋଉ ଛୋଟ ଓଭର ବ୍ରିଜ ଯୋଉଟା ଅଛି
तो ये जो ओवरब्रिज अच्छे ओवरब्रिज यही गोटे छोट ये गोटे ओवरब्रिज है आर तले जदि आसबे लेफ्ट साइड रे आसिले कटकर आड़ लेफ्ट साइड आइले ये लेफ्ट साइड आइला पर ये होटल रही होटल रही तो ये जगह देखी पारे ये पिंढारे माउसी रोचंती तो ये पिंढा ऊपर रोचंती तो यहाँ हूँ आड्रेस माउसी देखी पारे सेपट जब जाजपुर आसबे तले तले पशिक आसपारे जाजपुर एटा देखो जदि आम लेफ्ट साइड रे जदि आसबे तले लेफ्ट साइड आसबा यहाँ हूँ आप मिड डिस्ट होटल जोटा चंडीगढ़ आम कटक जब आसबा तले यहाँ हूँ प्रथम पड़ो हूँ से जो चंडीगढ़ छक पूर्व जो छोट जो ओवरब्रिज तारी लेफ्ट साइड रे आसले जो होटल होटल सब किसी पचारि पारे यहाँ देखी पार्टी यहाँ देखो आ होटेल भी पचारि पारे से खाया दौरान नाई नाई मु आपनकर गोटे पुओ हाँ मु बुझिली आज्ञा तने विभु भाई तो नाई नाई मु होची साई सिद्धांत मिश्र आपण देखंतु आपण टिके खाली जदी हबो टिके एठी देखै दियंतु मांकर फेस टा भल से एठी देखि दैथांतु जो ये जो माउसी अच्छी माउसी मुहटा भल से देखी था ओडिशा रे जो जेकोसी जगह भी आप समस्त सेयार करंतु ओडिशा हो ओडिशा बाहर हो कि ओडिया जेहेतु कहते निहत ओडिशा रे हेतिबे बोली म भाबुची तो निहत संपर्क जे थिबे तो संपर्क हिसाब से निहत पाखे पहुंचे बोली मोर आशा विश्वास वीडियो तो निहत रमेश बाबू ए एरिया जे भी खाया पे दौरान आउ ये करुँच रमेश बाबू टिके आसतु रमेश बाबू जो माने जे भी खाया दौरान से होटल भाई की भी धन्यवाद से भी दुकान बंद कर टिके आसतु आपन को धन्यवाद माउसी कथा कहना माउसी जी मु कथा हेली जे जिनस माउसी टिके माने मुंड माने सेमते काम करने मते फील होउची आपन का फील हो मुंड उपचार बहुत बेले बेले भल कथा गपुची बेले बेले मुंड भी खराब तार रहउची हाँ किंतु ना जोड़ा कहउचंती से सेम ना कहउतले ना अलग अलग ना कहउची सेम ना बेले बेले अलग ना भी कहउची एबे जे कहउची अलग ना ना आगुर कोन कहउतले आउ तो अलग कहउतला मो घर नयागढ़ केतले कहउतला कटक एम कहउतला माने मु भाबुची तांकर सेमती भी किछि प्रॉब्लम थाई पारे जहाँ भी प्रॉब्लम हो एथिपाई टिके आपन को मोर रिक्वेस्ट कोन कि आपन को तांकर आधार जदी माने आधार केंद्र जदी आपन टिपो चिन्ह देबे तांकर निहाती एड्रेस पाइबे त लोकल पुलिस स्टेशन में सेटा कंप्लेन करले हुए तो तांकर एड्रेस पाइबे आपन को भी रिक्वेस्ट जदी मोर भी किछि सेमे सहयोग दरकार लोकल पुलिस स्टेशन कहिबे मु कथा हेबी तो आपन निहाती सेटा टिके करियो बोली मोर विश्वास आपन को भी धन्यवाद जे ए जाय रखी कि जदी माउसी के करजन मु सुनिले एतला बहुत भल लागिला खुशी लागिला निहाती आपन मोर नमस्कार ठीक है रहिले रहिले तो आपण माने निहाती वीडियोटा को बहुत मात्रा रे शेयर करियो बोली मोर आशा विश्वास किंतु मोर मोर आशा हला होची माउसी तांको घरे पहुंचीबा दरकार आ तांकर जे संपर्क अछंते जदी भी कोनोसी प्रॉब्लम थिबो माने जेमति कि मेडिकल जो इशू जेमति मुंडो जेमति मेडिकल इशू अछि सेमति जदी प्रॉब्लम थिबो निहाती मेडिकल ट्रीटमेंट भी हवा दरकार आउ लोकल भी जति कि माने कलेक्टर हो पुलिस स्टेशन हो मु रमेश बाबू कहिछि तो से निहाती कांटेक्ट करबा टिपो चिन्ह आधार जो जिंसटी सेटा निहाती दरकार तांको परिचय मिलबो रहिले नमस्कार जय जगन्नाथ।